ଭାଇମାନେ, ଆରି ଆମେ ଯାଇଥିଲୁ ଦେବଧରା, ତ ଦେବଧରା ଠାନୁ କେତେ ମାସ କେତେ ହେଲା ଅଛି। ସୋ ହ୍ୟାଲୋ ମୋର କୋରାପୁଟିଆ ଭାଇ ଭଉଣୀ, ତ ସବକେ ଜୁହାର। ଭାବଲି ସବୁ ଲୋକ ମସ୍ତ ଲାଗି ରହ, ସୁସ୍ଥ ଲାଗି ରହ, ଭଲ ଲାଗି ରହ ବାସ୍। ଆର୍ ତମର ଭାଇ ଫୁଲ୍ ବିନ୍ଦାସ ଅଛେ। ତ ସୁଖେ ଦୁଃଖେ ଆର୍ ଗୋଟେ ବ୍ଲଗ୍ ନେଇକରି ଆଇଲିନି ଭାଇମାନ ଆଜି ତମର ଲାଗି। ତ ଆମେ ଆସି ପହଞ୍ଚି ଗଲୁ ଅଛୁ, ଦେଖତେ ଅଛନ୍ତି। ତ କୁମାରୀପୁଟ ଗ୍ରାମ ପଞ୍ଚାୟତ ଆପଣଙ୍କୁ ସ୍ୱାଗତ କରୁଛୁ। ତ ଆମେ କୁମାରୀପୁଟ ପାଖେ ଆସି ଅଛୁ। ତ ଏବାଟକେ ଆଇଲୁ ଅଛୁ, ଗୋଟେ ପାରାଲିସିସ୍ ଔଷଧ ଦେଲାନି, ଜଡ଼ିବୁଟି ଔଷଧ। ତ ସେଟା ଆନବାକେ ଆଇଲୁ ଅଛୁ। ତ ମୋର୍ ସାଙ୍ଗେ ମୋର୍ ଭାଇ ଅଛେ, ତ ସେ ଭିଡ଼ିଓ ବନାଇଲାନି। ତ ଭାଇମାନ, ଇତି ଆଇଲୁ, ତ ଇ ଚୌକି ଠାନୁ ଆଗକେ ଗଲେ, ତ ଏତେ ଦେଖତେ ରହ, ସେଟା ମେନ୍ ରୋଡ। ମେନ୍ ରୋଡ ତ ଆଗକେ ଗଲେ, ଆଗକେ ଅଲପ ଯିବା ଗଲେ ନାଇଁ କି, ଲେଫ୍ଟ ସାଇଡ୍ କେ ଗୋଟେ ବାଟ ଅଛେ, ତମକେ ଦେଖାଇଦେବି। ତ ଏବେ ଯିବୁ ସେ ବାଟକେ। ତ ଭାଇମାନ, ଦେଖତେ ରହ ଭିଡ଼ିଓ। ତ ଚଲା ଆଗେ ଆଗେ। ତ ମୋର୍ ଭାଇମାନ, ଆରେ ଆମେ ସେ କୁମାରୀପୁଟ ଠାନୁ ଯେନ୍ ଚୌକ ଅଛେ, ସେଥି ଠାନୁ ନାଇଁ କି ଏବାଟକେ ଆଇଲୁ। ତ ଏବାଟକେ କତାଗୁଡ଼ା ଅଛେ। ତ କତାଗୁଡ଼ା ଠାନୁ ଆଗକେ ଅଲପ ଆଇଲେ ନାଇଁ କି ଲେଫ୍ଟ ସାଇଡ୍ କେ ଗୋଟେ ରାସ୍ତା ଅଛେ ହେଲା। ତ କତାଗୁଡ଼ା ଠାନୁ ଆଗକେ ଅଲପ ଆଇଲେ ଲେଫ୍ଟ ସାଇଡ୍ କେ ଗୋଟେ ରୋଡ ଅଛେ। ତ ସେଟା ଗାଁର ନାଁ କାଇଁ ନା, ଏତେ ବଡ଼ ପଡୁନି କାଇଟା ନାଇଁ, ତ ଗାଁର ନାଁ ନ ଜାନି, ତ ସେଠି ଗଲେ କହିବି। ତ ଚାଲା ଭାଇମାନେ, ଆଗକେ ଯୁ। ତ ସେଠି ଜଡ଼ିବୁଟି ଔଷଧ ଦେଲାଇନି, ଗୋଟେ ବୁଢ଼ା ଲୋକ ଗୋଟେ ଦେଇଛି ଅଛେ, ମସ୍ତ ଦେଇଛି ଅଛେ। ତ ତମେ ଜାନି ରିଆସ, ଆମର ମାର ଦେହ ଖରାପ ଅଛେ ବୋଲି କହିତେ ରେଲି। ତ ଇତି ଆନଲୁ, ଆର୍ ଇତି ଗୋଟେ ତୋର କାର ଲଗେ ଆସିଲୁ, ଆମର ଭାଇର କାର ଲଗେ, ତ ଆମର ବଡ଼ ଭାଇର କାର ଲଗେ। ତ ଇତି ସେ ଜଡ଼ିବୁଟି ଔଷଧ ଦେଲାଇନି, ଅଲପ ମା ଖାଇଲା, ଅଲପ ଭଲ୍ ହେଲାନି। ତ ସେଥିର୍ ଲାଗି ତାଙ୍କେ ଗୋଟେ କହିଦେଲି ଗୋଟେ, ସେ ତାଙ୍କେ ଗୋଟେ ପତର ଲେଖେ ଛେଚତେ ରଲା ଭାଇ, ସେ ଔଷଧ କେ, ଜଡ଼ିବୁଟି ଔଷଧ କେ, ଆର୍ ଦେତେ ରଲା। ତ ମୁଇଁ କାଇଁ ବୋଲିଲି କି ତୋକେ ଗୋଟେ ହେମଦସ୍ତା ଆନିଦେବି ବୋଲି କହିଲି ସେ ବୁଢ଼ା ଓଜାକେ। ତ ହେମଦସ୍ତା ଗୋଟେ ନେଇଦେଲିନି ତାର୍ ଲାଗି। ତ ମୁଇଁ କହିଲି ତ ଅଲପ ଭଲ୍ ହେଲେ ଆନିଦେବି ବୋଲି କରି, ତ ନେଇଦେଲିନି। ତ ସେ ଆଛେ କି ନାଇଁ କି ମୋକେ ଜାନା ନାଇଁ। ତ ଏବେ ଗାଲୁନି ଆମର ଭାଇ ସାଙ୍ଗେ, ଆମର ଭାଇ ସାଙ୍ଗେ ଗାଲୁନି। ତ ସେଠି ଦେଖୁ, ଆରେ ସେ ଆଛେ କି ନାଇଁ ସେ ଦାଦା ବୁଢ଼ା, ନହେଲେ ସେ ଲୋକମାନକେ କହିବି ଯେ ଅଲପ ଡାକି ଦିଆ ବୋଲି କରି। ଭାଇମନ, ଇତି ସେ କୁଇ ଭାଷା ସେ କଲାଇନି, ତ ଆମର ଓଡ଼ିଆ ଭାଷା ମିଶା ଅଲପ ନ ଜାନତ କି ଆମର ଆଦିବାସୀ ଭାଷା ମିଶା ଅଲପ ନ ଜାନତ, ଖାଲି କୁଇ ଭାଷା ସେ ବେଶୀ ଲୋକ କମ୍ଫର୍ଟେବଲ୍ ଇତି। ତ ମୋକେ ତ ଜାନା ନାଇଁ କୁଇ ଭାଷା। ତ ଚାଲା ଯୁ କାଇ ଆଇସି ଦେଖୁ, ତ ଚାଲା ଆଗକେ ଯୁ। ଏ ଗାଁର ନାଁ ହେଲା ଦେବଧରା। ତ ଇତି ଜଡ଼ିବୁଟି ଔଷଧ ମିଲଲାନି, ତ ତମେମାନେ ବି ଆସା। ଆର୍ ମୋର୍ ଭିଡ଼ିଓ ଯଦି ଦେଖଲାସନି, କାହିଁକି ବୋଇଲେ ଏଠି ପାରାଲିସିସ୍ ଔଷଧ ମାନେ ମିଲଲାନି, ତ ତମେ ଦେବଧରା ଆସିକରି ପଚାରି ପାରସ ଯେ କୁନ୍ତି ନାଇଁ କି ଔଷଧ ଦେଲାଇନି, ତ ତମେ ବି ଆସା। ତ ଲୋକେସନ୍ DM କରା, ମୁଇଁ କହିଦେବି ସିନା। ଏ ଦେବଧରା ଗାଁ ଠାନୁ ବାହାରଲୁ, ତ ଆଗକେ ଯୁ। ତ ଆମେ ଦେବଧରା ଆଇବାର ଲାଗି ଆମେ ପଞ୍ଚଡ଼ା ଠାନୁ କୁନ୍ତି ଦେଇ ଆଇଲୁନି ବୋଲେ, ପଞ୍ଚଡ଼ା ଠାନୁ କାକରିଗୁମା, କାକରିଗୁମା ଠାରୁ ଲକ୍ଷ୍ମୀପୁର, ଲକ୍ଷ୍ମୀପୁର ଠାନୁ ନାରାୟଣପାଟଣା, ନାରାୟଣପାଟଣା ଠାରୁ ବନ୍ଧୁଗାଁ, ବନ୍ଧୁଗାଁ ଠାରୁ ଆଗକେ ଆଇଲେ ନୀଲାବଣି ରାସ୍ତା ଦେଇକରି, ନୀଲାବଣି ମାପ୍ରୁ ଅଛେ ଯେନ୍ତି, ସେ ରାସ୍ତାକେ ଆସିକରି ଆମେ ଆସିକରି ଆମର କୁମ୍ଭାରୀପୁଟ ପହଞ୍ଚିଲୁ। ତ କୁମ୍ଭାରୀପୁଟ ଠାନୁ ଏ ବାଟକେ ଅଲପ ଆଇଲୁ, କାଇ ଗାଁ ସେଟା? କତାଗୁଡ଼ା। କତାଗୁଡ଼ା। ତ କତାଗୁଡ଼ା ଦେଇକରି ଏ ବାଟକେ ଅଲପ ଆଇଲୁ, ଲେଫ୍ଟ ସାଇଡ୍ କେ ରାସ୍ତା ଅଛେ ସେତି। ତ ତମେମାନେ ବି ଆସା, ଆରେ ଔଷଧ ଆନବାର କାର କାର ଯଦି ପାରାଲିସିସ୍ ହେଲା ଅଛେ ବୋଲେ, ଜଡ଼ିବୁଟି ଔଷଧ ଇତି ମିଲଲାନି। ତ ଭାଇମନ ସଜେଷ୍ଟ କଲେନି କି ଆମର ମାର ଅଲପ ଅଲପ ଦେହ ଭଲ ହେଲା, ତ ବେଶୀ ଚାଲି ନ ପାରୁଥିଲା, ହିଣ୍ଡି ନ ପାରୁଥିଲା, ତ ଏବେ ଅଲପ ଅଲପ ଚାଲି ପାରଲାନି। ତ ସେଥିର୍ ଲାଗି ମୁଇଁ ଔଷଧ ଆନବାକେ ଆସିଥିଲି। ତ ବାକି ତମର ଉପରେ ଡିପେଣ୍ଡ କଲାନି, ଆନି ଆଇବାସ୍ କି କେ ଜାନେ। ତ ଚାଲ ଭାଇମାନେ, ଆଗକେ ଦେଖିଲାଗା ବହୁତ ବଢ଼ିଆ ସୁନ୍ଦର ସୁନ୍ଦର ଭ୍ୟୁ ଆଛେ ଇତି। ତ ନାରାୟଣପାଟଣା ତମେ ଜାନି ଅଛ, ନାରାୟଣପାଟଣା ରୋଡ କେନ୍ତି ଆଛେ, ତ ଭ୍ୟୁଜ୍ କେନ୍ତି ଆଛେ। ତ ଏବାଟେ ଆଇଲା ଲୋକ ତ ଜାନି ରେବାସ୍ ତମେମାନେ। ତ ଚାଲ ଦେଖାଇବି ଅଲପ ଅଲପ, ଯେତ୍କି ପାରଲିନି ଦେଖାଇବି। ତ ଏବେ ଆମେ ନାନୀ ଘର ଅଲପ ଯାଇଥିଲୁ ତା, ଆମର ମାମୁଁ ଘରେ। ଆରେ ଯାଇକରି ଆଇବୁ ବୋଲି କହିଲୁ, ତ ସେଠି ଗଲେ ଖାଇବୁ କାଇକି, ନହେଲେ ହୋଟେଲ ଲଗେ ମିଶା ଖାଇଦେବୁ। ତ ଚାଲ ଭାଇମାନେ, ଆଗକେ ଯୁ। ତ ଦେବଧରା ଠାନୁ ଇତି ଆଇଲୁ କୁମାରୀପୁର ଲଗେ। ତ ଆମେ ଅଲପ ଫାଷ୍ଟ ଫୁଡ୍ ଇତି ଆଛେ, ତ ଖାଇଲୁନି। ତ ଏବେ ଖାଇକରି ଆହୁରି ବାହାର ଯିବୁ ଗାଁକେ। ତ ଦେଖି ରହ କଣ୍ଟିନ୍ୟୁ। ତ ଏଟା କୁମାରୀପୁର ବସ୍ ଷ୍ଟପ୍ ବୋଲେ ଚଲସି। ତ ଦେଖା ଏବାଟ ଅଲପ ସବୁ ଆଡ଼େ ଚିଲ୍ ଚିଲ୍ ପାନି ଟିକେ ପିଇବା ଭାଇମାନେ। ହାରି କୁମାରପୁର ଠାନୁ ବାହାରଲୁ, ତ ଆଗକେ ଯିବା। ମୋର ଭାଇମନ, ହାରି ବନ୍ଧୁଗାଁ ଠାନୁ ହାରି କୁମାରପୁର ଗାଲା ବେଲକେ, ତ ବନ୍ଧୁଗାଁ ଠାନୁ ଆମର ନୀଲାବଳି ଯାତ୍ରା ଯେନ୍ତି ହେଲାନି, ସିଟି ଠାନୁ ଗାଲା ବେଲକେ ଆମର କୁମାରପୁର। ତ ଲେଫ୍ଟ ସାଇଡ୍ ରେ ଗୋଟେ ନାକି ଛୋଟିଆ ୱାଟରଫଲ୍ ଆଛେ। ତ ଲୋକେସନ୍ ଲଗେ ଦେଖାଇଲା, ତ ଆମେ ଦୁଇ ଭାଇ ଉତରି ଦେଇଛୁ ସେଠି ଦେଖବାର କାଜେ। ତ ତମମାନକେ ଦେଖାବି ୱାଟରଫଲ୍ କେନ୍ତି ଆଛେ। ଅଲପ ପାନି ଅଲପ ଶୁଖଲା ଆଛେ ବୋଲି କମ୍ କମ୍, ନହେଲେ ମସ୍ତ ଆଛେ ୱାଟରଫଲ୍। ପାନି ଅଲପ ଜବର ରହିତା ବେଲେ ଆରି ଜବର ମଜା ଲାଗତା ସେ, ମଜା ଲାଗତା। ତ ଦେଖା ଅଲପ, ତମମାନେ ଦେଖାଇନି ସେ ଉପର ବାଟେ ଯାଇକରି। ସୋ ଭାଇମନ, ଏଟା ହେଲା ୱାଟରଫଲ୍, ଦେଖତେ ପାରବାସ୍। ଆରେ ଏଟା କାଏ ହେଲା କି ପାନି କମ୍ ଆଛେ, ନହେଲେ ନାକି ଫୁଲ୍ ବର୍ଷା ଆଇଛି ବୋଲେ, ବର୍ଷା ମାସେ ଅଲପ ରହିଛି ବୋଲେ କେନ୍ତି ଲାଗତା ମଜା। ତ ଅଲପ ଅଲପ ଆଇଲାନି, ତ ଦେଖା, ଏଟା ଜାଗା ବଢ଼ିଆ ଆଛେ ବସି କରି ରହବାକେ, ତାପରେ ଶାନ୍ତି, ଫୁଲ୍ ଶାନ୍ତି, ପାନି କୁଡୁ କୁଡୁ ହେଲାନି, ତ ମଜା ଲାଗ୍ସି ଆଛେ। ସୋ ମୋର ଭାଇମନ, କାଏ ହେଲା କି ଆମେ ଦୁଇ ଭାଇ ଗଲୁ ଅଲପ ୱାଟରଫଲ୍ ଲଗେ, ତ ବାଟେ ଘାଟେ ୱାଟରଫଲ୍ ଯାଇକରି ଅଲପ ଏନ୍ଜୟ କଲୁ, ତ ଦୁଇ ଭାଇ ଯାଇକରି ସେଠି ଅଲପ ମସ୍ତ ଭିଡ଼ିଓ ମାନେ ଅଲପ ବନାଇଲୁ। ଆର୍ ଏବେ ବାହାରଲୁ, ଅଲପ ଏବେ ଯିବୁ, ତାପରେ ନିଲାବାଡ଼ି ରାସ୍ତା ଖାଇକରି, ତ ଆମେ ସେ ବାଟ ଖାଇକରି ଏବେ ଯିବୁ ବନ୍ଧୁଗାଁ, ବନ୍ଧୁଗାଁ ଗଲେ ନାରାୟଣପାଟଣା, ନାରାୟଣପାଟଣା ଠାରୁ ଲକ୍ଷ୍ମୀପୁର, ଲକ୍ଷ୍ମୀପୁର ଠାରୁ ଘରକେ ଯିବୁ। ତ ଦେଖତେ ରହ ଭାଇମନ, ଭଲ୍ ଭଲ୍ ଭିଉ ଦେଖାଇ ତମମାନକେ। ଆମେ ଯାଇକରି ଆଇଲା ବେଲକେ ଗାଡ଼ି ଗୋଟେ ତଲେ ଉତରିଗଲା, ଦେଖତେ ରହ କେନ୍ତି ହେଲା ଆଛେ। ତ ଫୁଲ୍ କେରକେରା ହେଇଗଲା ଆଛେ ଭାଇ। କହିତେ ଲିଖନେ ମସ୍ତ ଭିଉ ପଏଣ୍ଟ ଦେଖାଇ ବୋଲି କରି। ଦେଖା ଭାଇମନ। ଦେଖା ତ। ଓକେ। ସୋ କେନ୍ତି ଆଛେ ଭାଇମନ? ଅଲପ କମେଣ୍ଟ ଲଗେ ଜାନା, ଦେଖା କେନ୍ତି ଆଛେ। ସୋ ମୁଣ୍ଡ ଖରାପ ଭିଉ ଆଛେ ଭାଇମନ, ଫୁଲ୍ କେରକେରା। ତ ଆଗେ ଆଗେ ଯୋ ମସ୍ତ, ତ ନାରାୟଣପାଟଣା ରୋଡ ତ ଦେଖେ କେନ୍ତି ମସ୍ତ ମଜା। ତ ଚାଲ ଆଗେ ଯୋ। ଆମେ ଆସି ପହଞ୍ଚି ଗଲୁ ତ ନୀଲାବାଡ଼ି ଯାତ୍ରା ଯେନ୍ତି ହେଲାନି ସେଠି। ତ ଏଟା ହଉଛି ମନ୍ଦିର, ଦେଖତେ ପାରବାସ୍, ଏଟା ଏଣ୍ଟ୍ରି ଗେଟ୍। ଜୟ ମା ଅଗ୍ନିଗଙ୍ଗା ମା, ଜୟ ମା ଅଗ୍ନିଗଙ୍ଗା ମା। ତ ଭାଇମାନେ, ଏଟା ଅଗ୍ନିଗଙ୍ଗା ମା ମନ୍ଦିର। ତ ଏବେ ଯାତ୍ରା ହେଇସିବେ, କେତେ ଦିନ ଗଲେ ଆଜକେ ଯାତ୍ରା ହେଇସି। ତ ଫୁଲ୍ କେରକେରା ଯାତ୍ରା ହେଇସି। ତମେ ଆଶା ହେଇଛି ଯାତ୍ରା ଦେଖବାକେ, ମୁଣ୍ଡ ଖରାପ ସରଦା ଲାଗ୍ସି। ତ କେ କେ ମାନେ ୱିଶ୍ ମାନେ ମାଗବା, ମାକେ ଆସିକରି ମାଗା। ତ ଚାଲା, ଆମେ ତ ଘରକେ ଯିବୁ। ଜୟ ମା ଅଗ୍ନିଗଙ୍ଗା ମା। ଆମେ ଯାଇଥିଲୁ ଟିକେ ଦେଖତେ ପାରବାସ୍, ଅଗ୍ନିଗଙ୍ଗା ମା ମନ୍ଦିର କାନେ, ତ ସେ ବାଟେ ଚାଲା, ଏବେ ବନ୍ଧୁଗାଁ ଯିବୁ, ବନ୍ଧୁଗାଁ ଗଲା ପରେ ନାରାୟଣପାଟଣା ଯିବୁ। ଚାଲା, ଆଗକେ ଯିବୁ। ତ ମୋର୍ ଭାଇମନ, ଆରି ବନ୍ଧୁଗାଁ ଲଗେ ଭିଡ଼ିଓ ବନାଇ ନ ହେଲା, କାହିଁକିନା ଆମେ ଅଲପ ଜାଗ୍ରତ ଲଗେ ଆସିଥିଲୁ, କାହିଁକିନା ସକାଳେ ପୋଲିସ ମାନେ ଜଗି ରହିଲା, ଘଣ୍ଟାଟେ ଜାଗଲୁ ଗଲା ବେଳକେ। ତ ଏବେ ଆମେ ଆଇଲୁ ନାରାୟଣପାଟଣା। ତ ନାରାୟଣପାଟଣା ଅଲପ ଦେଖା କେନ୍ତି ଟାଉନ ଆଛେ। ହାଇ, ହାଇ କର, ହାଇ କର। ହାଇ କର ପୁରା। ତ ମୋର୍ ଭାଇ ମନ୍, ଆରେ କାଏଁ ଲାଗି ମାମୁଁ ଘର ଲୋକ୍ ଯାଇଥିଲୁ, ତାପରେ ଖାଇଲୁ ଆରେ ବାହାରଲୁ। ସୋ, ଗୋଟେ ପିଲା ସାଙ୍ଗେ ଚଲଲୁ ଆର୍ ବାହାରଲୁ। ତ ଚାଲା, ଘର ବାଟକେ ଯିବା ଆରେ। ସବୁବେଳେ ଆମେ ଯାଇଥିଲୁ ଡିଡି ଘାଟି ଇକୋ ପଏଣ୍ଟ ଲଗେ, ତ ଆଜି ଆମେ ଅଛୁ କୁସୁମଗଡ଼ା ଘାଟି ପାଖେ। ତ ଦେଖତେ ରହ ବାସ୍, ସେଟା ମସ୍ତ ବନାଇଲେ ଅଛତ୍, ପୁରା ଆଦିବାସୀ କଲଚରକେ ନେଇକରି ବଲଲା ପାରା। ତ ଇତି ଲେଖା ହେଲା ଅଛେ, ତମକେ ଦେଖାଇଲି କାକରିଗୁମା ବନକ୍ଷେତ୍ର। ତ ମସ୍ତ ବନାଇଲେ ଅଛତ୍ ଭାଇ ମାନେ, ବର୍ଷା ହେଲେ ବି ଭିଜି ନ ହେ। ତ ଦେଖା, ଭିତରେ ଏନ୍ତି କିଛି ଅଛେ ଦେଖା। ମସ୍ତ। ଏନ୍ତି ବସବା କାଜେ ମସ୍ତ ହେଲା ଅଛେ। ଉପରେ ଜରି ପଡଲା ଅଛେ, ଦେଖ ବାସ୍। ଭିଜେ ନାଇଁ। ମସ୍ତ ହେଲା ଅଛେ। ତ ଏବାଟା ଲକ୍ଷ୍ମୀପୁର ଟାନୁ ଆଇବା ଲୋକ ଦେଖବାଟା, ଆର୍ ଆଇବାଟକେ ବାର ବାର ଅଛେ। ତ ଏବାଟା ଗୋଟେ ଦରକାର, ଏଟା ଟ୍ରେନ ଟ୍ରାକ୍ ହେ ତଲେ। ଏଠି ଅଲପ ଦେଖତେ ରହବା, ସେଠି ଅଲପ ଫଟୋ ଫଟୋ ମାନେ କାଢଲୁ ଆମେ ଦୁଇ ଭାଇ, ଆର୍ ଏବେ ଘରକେ ଯିବୁ। ତ ଏବେ ଆମର ଭାଇ ଘରେ ଅଲପ ଯିବୁ, ତାପରେ ଘରକେ ଯିବୁ। ଫାଇନାଲି ଭାଇ ମନ୍, ହାରି ଘରକେ ଆସି ଯାଇଛି। ତ ମୋର ଭାଇ ସାନ ଭାଇ ମିଶା ଗଲା ଘରକେ। ତ ଆଜିର ଭିଡିଓ ଏତ୍କି ଲଗେ ରଖଲିନି, ଦେଖା ହବ ନେକ୍ସଟ ବ୍ଲଗ ଲଗେ। So see you, bye.